ସମସ୍ତଙ୍କୁ ଶୁଭ ସନ୍ଧ୍ୟା। ଦେଖ, ଆଜି ଆମର୍ ରୁମ୍ ନ ତ ପନିପରିବା କିଛି ନାଇଁ ଥାଇ, ତ ମୋଟୁ ଭାଇ ଆର୍ ମୁଇଁ ପନିପରିବା କିଣି ଯାଇସୁ। ତ ଆଜି ଏତ୍କି ଶସ୍ତା ନ ବଡ଼ମା ପନିପରିବା ଦେଇଛନ୍ ଆର୍ କୁହନି ନା, କାଣା ଆନମୁ କାଣା ନାଇଁ ବୋଲି ଖୁବ୍ ଚିନ୍ତା କରି ବସୁଛୁ। ତ ତେଲ୍ ରେଟ୍ ବି ତ ବହୁତ ହେଇଯାଇଛେ ନାଇଁ, ହେଲେ ଆଜି ପୁରା ଖତରା ଖାନା ମାନେ ବନାତୁ ବୋଲି ଭାବୁଛୁ। ଆଜି ଆମେ କାଣା କାଣା ଆଣିଛୁ, ଚାଲୁନ୍ ମୁଇଁ ସବକେ ଦେଖାମି। ପାରୁଛନ୍ ଆମର୍ ମୋଟୁ ଭାଇ କାଣା କାଟୁଛନ୍? କାଣା କାଟୁଛ ମୋଟୁ? ପଟଲ୍, ଭେଜରା। ଦେଖି ପାରୁଛନ୍, ଏତ୍କି ଶସ୍ତା ନ ପଟଲ୍ ଯେନ୍ତା ଦେଇଛନ୍ ଯେ କୁହନି ନା, ଏଇଟା ମାତ୍ର ଗାଜର, ଗାଜର। ମାତ୍ର 40 ଟଙ୍କାକେ ଦେଖୁଛନ୍, କେତେ ଗୁଡ଼ା ପାଖାପାଖି ହେବା 3 କେଜି ପରା। ଆଉ ଟମାଟୋ ଅଛି 1 କେଜି, ଆଉ ଆଲୁ ପିଆଜ ଦେଖୁଛନ୍ କେତେ ଗୁଡ଼ା, ସବୁଆଡ଼େ ପକାପକି କରୁଛୁ, କାଣା ରାନ୍ଧମୁ କାଣା ନାଇଁ ବୋଲି। ଦେଖୁଛନ୍ ଆମର ହାତୀ ଭାଇ ପୁରା ଖରିକିନା ଧୋଇ ଯାଇଛନ୍। ଏବେ ରାନ୍ଧା ରାନ୍ଧି କରବେ ନା। ବଢ଼ିଛେ ନାଇଁ ହେଲେ ପୁରା ଆଜି ଚିପ୍ସ ଛାନି ଖାଇମି ବୋଲି ଭାବୁଥିସି, ବାକି ମୋଟୁ ତ ନାଇଁ ବଲସନ୍, କାଣା କରବ ତା? କିଛି କଥା ନାଇଁ, ଚିପ୍ସ ନାଇଁ ହେଲେ କାଣା ହେଲା? ତେଲ୍ ତ ସତେ ବଢ଼ିଛେ, ମୁଇଁ ବି ଭାବସି ତ ହେଥିଲାଗି ଚିପ୍ସ ଉପା ନାଇଁ ଛାନୁ ବୋଲି। ପାରୁଛନ୍, ଇନ ଡାଲି ବସେଇ ଦେଇଛେ ଆଉ ଭାତ ବି ଉକଲି ଯାଉଛେ। ତ ଭାତ ଶାଗ ତ ସବୁ ବସା ହେଇଛେ, ସବକର୍ କାମ୍ ସରୁଛେ, ବାକି ଆମର୍ ମୋଟୁ ଭାଇର୍ କାମ୍ ଏକା ନାଇଁ ସରବାର୍। ତ କାଣା କରୁଛନ୍, ଚାଲ ଦେଖିଛୁ। ଦେଖି ପାରୁଛନ୍, ଇ ପିଆଜ ଗୋଟକେ ଧରି କରି 1 ଘଣ୍ଟା ହେଇଗଲାନ କାଟି ବସିଛନ୍ ଯେ ବସୁଛନ୍ ନା, ହାତୀ କମଟା କି ଦେଖୁଛ ତ। ତ ଆମର୍ ରୁମ୍ ନ ଆମେ ସଭେ ମିଶିକିରି ଖୁସି ନ ଥିସୁ। ତ ଆଜି ଏତେ ସୁନ୍ଦର ପାଗ୍ ବି କରୁଛେ, ପୁରା ଥଣ୍ଡା ଥଣ୍ଡା ପବନ ଦଉଛେ। ଦେଖି ପାରୁଛନ୍ କେତେ ସୁନ୍ଦର ପାଗ୍ ଦଉଛେ, ଇଆଡ଼େ ପୁରା ଥଣ୍ଡା ଥଣ୍ଡା ହାବା ଦଉଛେ ପୁରା। ଦେଖି ପାରୁଛନ୍, ଇଟା ହଉଛେ ଆମର୍ କଲୋନୀ। ତ ଇଏ ଭାତ ଶାଗ ବସେଇ ଦେଇଛେ, କେନ୍ତା ହେଲା ନା ଟିକେ ଦେଖି ଦେଖମା। ଚାଲ, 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 ନାଇଁ ଗିଲା ହେଇଗଲେ ଗଲା ସବୁ। ତ ଭାତ ଶାଗ ପୁରା ଆଉ ଟିକେ ଟାଇମ୍ ଲାଗବା ରେଡି ହେବା ନା। ଭାଇ ବି ଆସି ଯାଏସନ୍, ଦେଖୁଛ କି ନାଇଁ, ପିଆଜ ପୁଜି କାଟବା ଲାଗି କେତେ ବେଲୁ କାଟି ବସିଛନ୍ ଯେ ବସିଛନ୍ ନା। ଆଉ ମୋଟୁ କେତେ ଭାତ ଖାଏସନ୍ ଜାନିଛ? ଦେଖୁଛନ୍, ଇ ଖରିନ ଯେତେ ଭାତ ଅଛେ, ଇଟା ଟିକେ କମ୍ ପଡ଼ବା ଏ, କମ୍ ଖାଏସନ୍ ବିଚରା, ଏଡ଼କି ବଲ୍ ଖାଲି ଶରୀର ଧରିଛନ୍, ବାକି କମ୍ ଖାଏସନ୍ ଏ। ତ ହେନ୍ତା ବୋଲଲେ ମୋଟୁ ପୁରା ଖୁସି ଯାଇକରି ହସୁଛନ୍ ତା, ଦେଖୁଛ ତ। ଦେଖ, ଆମର୍ ଭାତ ଶାଗ ବି ରେଡି ହେବା ନା, ତ ଗାଲା ଗୁଲି ଟିକେ କରବାର୍ ଅଛେ, ନାଇଁ ହେଲେ ଭାତ ଗିଲା ହେଇଗଲେ ମୋଟୁ ନାଇଁ ଖାଏ ବୋଲୁଛନ୍। ତ ହେଥିର୍ ଲାଗି ଆମର୍ ଭିଡ଼ିଓ ମାନେ ଯଦି ଆପଣକେ ଭଲ୍ ଲାଗୁଛେ ବୋଲେ ଆମର୍ ଚ୍ୟାନେଲ୍କେ ଗୋଟେ ଛୋଟ ଲାଇକ୍, କମେଣ୍ଟ ଏବଂ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆମର୍ ଭିଡ଼ିଓ ଦେଖିଥିବାରୁ ସବକେ ହୃଦୟର ସହିତ ଧନ୍ୟବାଦ ଜଣାଉଛି। ଧନ୍ୟବାଦ।